ገበይ ሰኔት ንሕሬ መፋህመት ወዕሬ። እብለ ሀበዩ፣ ላማ ተቅሰበዩ። ባውዝ ዲበ ዲነ፣ ዲባ ታሕቴነ። ያው ታገሉኒ፣ ሰምሰረት ታይሲ። ባዕላ ቀልባሪ፣ ነበረ ኣታሊ። ስያሐት ሓዋላት፣ ከሽከሽ ዲበል ማለት። ዐገል ንታሌ፣ ዕሽረት ውሕዋሌ። ህዳይ ወስማያት፣ ዔማት ለውቀት ወሐያት። ዳዊ ወመጣዕም፣ መቅረሕ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወጣዕሚቶ፣ ድጉም ወሐኳኪቶ። አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር፣ አሳ ክርክር። ይማ። ኣሃ፣ መንባይቼ። ማሌ መጃል ድራሰት ሕረው ቤለውና። ከአነ ለግላ ሐረ በደምኒ። እሄ፣ መስረቲ ተለቼ። ምን ለግላ ሐረት በደምኪ? በሪ፣ ከመሕሪ። እንቲ ርኤኪ ዶክተረት ክትግብኢ ትኮ ዶክተረት ሕራይ። ከዶክተረት ወማ ዶክተረት እት ኮሌጅ ትልትሐሪ። እዘ ላኪን ናቹራል ሳይንስ፣ ዕሉም ጠቢዓት፣ አው ሄን ሶሻል ሳይንስ፣ ዕሉም እጅትማዕየት እብል እሌኩ። ያ፣ መንሱረቲት፣ ሚቲ ጠቢዓት ወመቢዓት ልቡሉ። እንቲ ርኤኪ መንባይቼ ገበይ ለዶክተረት ገብእ እባ እግረ በስ ሕረይ። እለ ዕሉም እጅትማዕየት ለቤልኪዩ፣ ህቱ ለሐይሰክ በስ። ይማ፣ ከዕሉም እጅትማዕየት ዶክተረት ይወዴኒኒ። መንሱራ ወለቼ ለስለክ ሌኩ። እንቲ ዶክተረት እንቲ ወዶክተረት ክትግብኢ ቱ። ይማ፣ ከአነ መሓምየት እግል ግባሕ ደሌኮ። ከረ ጀሚለ መልሄቼማ ክምሰል ልብለ ዐለ። አዜ ምስለን ዕሉም እጅትማዕየት እግል እተ ለሐይሰኒ። ወለቱየ፣ አነ ስልትክ ሌኮ። ዶክተረት እንቲ ወዶክተረት ክትግብኢ ቱ። እለ ለአነ ቤለኪ ተሐርያን እግረ ተሐሪ። ስልትክ ሌኮ። ይህ ልብዕድ ሀገጊት አትባዝሖ ትእሊታት። ያ፣ ሚት እንተ ሀበይ እንተ ወለመ ሰማት ጋና፣ ሀበይ አቅበልከ ህሌከ ደሐንከ ቱ? ወላሂ ያ ሼክ፣ እሱ ገአነ ረኢከ፣ ትሕርያን ናይ መጃል ዲ በስ ፈሸልኮ። ሚ ቀለጥከ ደሐን? አነ ረኢከ፣ ፓይሎት አው ሰዋቅ ጥያረት እግል ግበል ዐለት እግልዬ፣ እብ አምር ረኢከ ለመጅተማዕያት ሐረይኮ ወላ አነ ኢምህነቼ ዲ አትይኮ። ያረይ ሰዋቅ ጣይረት ሐተ አከ ፓይሎት ሑነ ህላ እንደ በበስ ምንኬን ዐፍሽመ ረኪስ እንደ አምጻእከ አብ ቃልም ወእዝቤነ ወተጀርነ ማሚ። ሃሽም ወደ ሐዳር ረኢከ፣ ትዕስ ዲመ ይትፈግር በስ ጸብጠተኒ። ያ ከዲብ ፈስል ምንጃ ተሐት ለዐለው ኩሎም ፓይሎት ገብአው እብለከ እሊ። ላ፣ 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 እዚኣ ይትተዓስ እንተ ትትገብአ ዜማ ህላ፣ ህላ ከዘመት። ኢ ሼክ ሱግ፣ እበ ክል ሐረበ። ለትክኤት ይትላቀጥ ልብል አማትነ ወ ሼክ ሱግ። አምሳላት ብጋፍላና ህሌከ ምናስብ፣ አምሳላትመ ከጠር ብከ መስለኒ። ደሐን፣ ደሐን እተ ህሌከው መጃል ሃሽም። እቱ እብ ሰኒ ሸቄከ ምን ገብእ፣ እብልነ ወስተ ተዓወት። እዘ ላኪን እግል ኢበለከ ለጀማዐት ለመንኪነት አዝቤናቶም። ለሐዞትና ሃሽም ሆባ ቤሎም ካልኩ ሀባውከ ገብእ? አይ ሀበውኒ ተጎይ ለትግላባካ ታታ። ላኪን ያ ሼክ እሱ፣ ሕርያን መጃል ዲብ ሐያት ወድ ብን አደም ምህም ቱ በስ። ቱ ድለ ምህመት ምህም ተማንካት ላኪን ኢላሃ ኢላላ። ያ፣ እንተ ዮም በስ ዐማትከ ራግመትከ ህሌት በስ፣ ክም ሀበይ በስ ሰማ ሌጠ ትጋንሕ ህሌከ። ለሰበ እግል ኢትውደቅ ፈርሀት ወለ። ሼክ እሱ ዮም ዳሴቀኒ ህሌከ በስ ሬከ። ዐመቱ ለረግመቱ ቱ መለ ሀበይ ለአቀብል ቤለው። ለአቀብል ቤለው። በስ። በሪ ምን ካነ ምን መርገም ናይ ዐመት ምነ ትሓፈዝ እግልከ ያ። አላት። አየ፣ ሀበይ መሬካው ለሰመ ገሌ ተውዳቅ እቱ ዶል ለጊመት ክን ትብለ እት ልብል ለከላሸ ልትሜምሉ ለሊ ቤለው። በስ። እለ ግድም ደሐን ሀበይ ቲበል ወሐሽል ግድም ደሐን ሖድ አይወርነ ኢሌካ እንከ ለግሩሽካ ግድም። አረ ግሩሻትና ዋና፣ ባረከላሁ ፊክ። ያ ሰላም። እለን ሚተን ያ? ከፈልከ ምነን? እለ እርቡን ተ፣ እርቡን ቤለና። ሰራትን? ሰራትን። ኮይስ፣ እለ ገድም። ኬሮ በርከቱ። ሕሳብ ምናቱ? ላ፣ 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 ላ። ኖስከ ትደፍዑ? ኖስከ ትደፍዕ። አነ? ኮይስ። መን እንተ አርሕብ? ሰላም ዐለይኩም። መርሐባ፣ ዐለይኩም አሰላም። ፈዓልኩም። ነጆ። አኽባርክ ሰላም? ሰኒ ዕለት መንበይቼ። አልሐምዱሊላህ። አርሕቢ። ምስራይ። በሰየ። አኽባር። አርሓብ ርከባ። አኽባር። ማይ ዕለትክ መስለኒ። መንሱራይ ሰኒ ወዴኪ። ሃ መንሱራ ዳሌኪ። ድራሳት ናንብት። መንሱረቲ ትላ አያም እሊ መረ ሹቁልት ሌት። መጃል ናይ ድራሰት ሕረው ቤሎ። ወተበስ እለ ትወደቅ ቀውየት ዲበ። አብሽርክ ሐቲ ተሻቅል አለብኪኒ። ሐዜክ ምን ገብእ ሶሻል ሳይንስ፣ ሐዜክ ምን ገብእ ናቹራል ሳይንስ፣ ምኑ ግትሕረ ኢቀድሪ። ላኪን ለመጃል ናይክ ወለንየትክ እንደ አመርክ እግል ልግባእ ህላ እግል ሰኒ። ነጃት፣ ነጃት፣ እለ መንሱረ ዶክቶረት ትግባእ ቱ። ወእንቲ ህዬ ገበይ ለዶክቶረት ገብእ እባ እግለ አድሪሳ፣ ወአነ እግለ ሓሪት እብለ ህሌኮ። አለ ሰሎማ፣ ዶክተረት ተ፣ መመሀንድሰት ተ፣ መብዕድ፣ ሐር ዲብ ኮሌጅ ክም አቴት ትርእዩ። አዘ ላኪን ቀደሙ ብዙሕ መራሕል ህላ እግላ። አነ እሊ መጃላት ለብዕድ ትቢሊ ሌኪ ኢከሰኒ ዲቦኒ። እለ ወለት ገበይ ለዶክቶረት ገብእ እባ በስ እግላ አጽቢጠ እየ። ይማ፣ አነ ዶክቶረት ይሐዜኒ መሓምየት ሐዜ። ጀሚለ መልህየቼመ ክምሰል ትብል ዐለት። አነ ምስለን ለሐይሰኒ። ወአቡዬማ አነ ለሐሬኮ ለሐሬ። ጀሚለ እግሉ ምን ተሐሬ ህዋየታ ቱ። እንቲ ላኪን እሱ መጃል ለሐይሰኪ ምስል ነፍስኪ እንዴ ትጋሜኪ ክትሕሬ ህለ እግልኪ። እብ ፍላን ወፍላነት ወደዋ እንዴ ኢገብእ ኖስኪ እንዴ ሀደእኪ ክትሕሬ ህለ እግልኪ። አዘ ላኪን ዲብ ድራሰትና ንግባእ። ስምዓ፣ ስምዓ። አነ ለሐሬክዉ ቱ ለእወዴ። መጃላት ብዕድ ኢትፍተሐ ዲቤነ አስእለክን ህሌኮ። ገበይ ዶክቶረት በስ አጽቢጠ እየ። ሰማ ምትገበሌኪ። እት ረአይክ ሌጠ ኢትድሌላኒ። ህዋየት ነለ ወለት አእምሮ ሐቆሁ ሰዑዳ። ምትገበሌኩም። ሰላሙ ዐለይኩም አድም። መርሐባ፣ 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 ሐዳር፣ መርሐባ፣ ሐዳር። ደሐን ርኤናሁ። መርሐባ፣ መርሐባ። ያ አላህ፣ ምን አያም አለይ ክነ ምን ገአካ? ወላሂ አነ በስ ያኒ ጋሪት መሓሚ ለትሐዜ ዐለት እየ ከእግለ ፋግር ዐልኮ ዮመቴ። ደሐን በል ኖስካት ለመሓሚታት ምን ሐዜካ? ወላሂ ደሐንቱ ይባ፣ ደሐንቶ ብዴ። በስ ጋሪት መሓሚ ትሩድ ለትሐዜ ዐለት እየ ከእግለ እፈትሽ ውዕል አነ። ከገለ ተዓወትካ እባ ወመሓሚ ፈዳብ ረከብካ ኢንሻአላህ። ሐቴ ሴማመ ኢተዐወትኮ፣ ሴመ ኢተዐወትኮ፣ በስ እከልን ሌጠ ውዕል ዐልኩ። ወደለ እሉ ረከብኮ፣ በስ አነ ሽቁል ብዙሕ እቺ ሀላ ልብለኒከ፣ በስ ሐቴመ የፌትኮ። ርኤካ ሐዳር፣ እሊ መጃላት ተ ሽቁል ርኤካ፣ ሰሩ አዳም ለውሕድዩከ ለሽቁል ልትዓጣል ትርእዩ። ወሰሩ አዳም ባዝሕ ቱ ሰበ ምህነት ባዝሑ ከም ቅያስ ወለዓል ሕድ ካይዶ ትርእዮ። በስ ሰነ ህሌከ፣ ሰነ ህሌከ ብዲብ። ገለ ለአሽቃል ሰብለ ምህነቱ ብዙሓም ቶም፣ ሰምዐነ ህሌከ? ከበስ ያኒ ጸገመ አለቡ። ወሰሩ ህዬ ሰብለ ምህነቱ ውሑዳም ቶም እብለከ ከያኒ ኦሮት ወክልኦት ሌጠ ለትፋጽዑ እቡ ትርእዮም። አዳነ ዮም እከልል ወዐልኮ። በስ ትተገስ፣ ትተገስ። አቤት። አለይ ብሩያ ግባእ። ናስ ህጊ አጽባጥካና ምን ነስእማ ይምቤላካ። ደሐንቱ ደሐን ወአድም። ደሐንቱ ይበ መለይ አነ ዮመ ተበስ ትከልል ማራዕ ጋበሌኮ ደሐንቶ ዶል። እተንፍሰ ብልሕ ደገኒ ሐር ኖሼ ጣልብ ደሐንቱ። እተንፍሰ ደገኒ በሰለ ደሐንቱ ሐረሰት። ከበስ ደሐንቱ ዓርፍ ከማን። በግል ዓርፍ። አነ አቃብላካ ኖሻ አቃብላካ። ዓርፍ ቲ በሽቀልከ በሽቀልከ ደይባንታ። አነ ኒሽ ዓርፍ። ሰላሙ ዐለይኩም። መርሐባ ባባ። ሰኒ ውዕላ። መርሐባ። ኮሌክን። ሀያ። ደሓንክን ወትም ካፈልክን። ብእክን ብኡሳት ህሌክን? ምስል ዐድኩም እንዴ ትማከርኩም መጃል ናይ ድራሰት ሕረዉ ቤለዎም። ሰኒ ቤለዎም። መጃል ድራሰት ዲብ 10ይ ፈስል ልትሐሬ። ከመ ሐሬከ መንሱረች? ሚ ቱ መሐሬክ ልቡሉ። ሕነ ለሐሬነ ሀግለ ትሐሬ። ዶክቶረት ሕረይ እቤላ ወዶክቶረት ክትግባእ ቱ። መንሱረ ወለቼ መሓስበት ክትግባእ ቱ። ሃ መንሱረ። ይባ፣ አነ ሐር መሓምየት እግል እግባእ ሐደ ሰበት ህሌኮ። ዕሉም እጅትማዕየት ምን ነስእ እምቤ አነ ወጀሚለ። ላ፣ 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 ላ። እንቲ ዲብ መድረሰት ናይ ምህነት እንዴ አቴኪ መሓስበት ናይ ባንክ ክትግብኢ ቱ መንሱረ ወለቼ። ይበ ሚ ቱ እሊ መሓስበት ናይ ባንክ? አነ እሊታት ይሐድዮኒ። አነ ዶክቶረት ክትግብኢ ቱ እብለኪ ህሌኮ ወዶክቶረት ክትግባእ ቱ። አነ ህዬ መሓስበት ክትግባእ ቱ እብለኪ ህሌኮ። አነ ዛቱ ኩለ መድረሰት ይሐድዮኒ። እንቲ ወለት። መልሀይ፣ አነ ለሐሬኳተ ለትገብእ እለ ወለት ዶክተረት ግብእ ቦላ ወታ ተሐይሰ። ኢትገብእ ኩሉ እለ አነ ለቤላ ለትገብእ ብለክል ዮካ አነ ክታም። ያ። አይዋ። ስብሓንላህ። ላ፣ ረሸት ፋክ ከምን ረሸት ፋክ። ሬጻት፣ ሬጻት ቀረበት። እም ሕሴን፣ እም ሕሴን ሚቱ መለይ እንቲ ዮመ ተፎክነ ያነ ጠራፌኪ ደሓንኪት ዮም? ንኡሸ ይኮን ወንኡሸ እም ሕሴን ረእስ ፋከከ ወላ መቀራጥ ጥቡ ኩሉ ለጎሮቤ መቀራጥ ጥቡ ተሐተ ይህለየኮ ወዔጻት እትክልአት ከፈለት እም ሕሴን፣ ዔጻት እትክልአት ከፈለት እም ሕሴን፣ ዔጻት። ሓብተይ፣ ከዕቲ ለይኪ መንገባ ሓኪም ግን ንንስአኪ። ሓኪም ትበይ ገዳምኪ። ወሮ ሓኪም ሰአነት ትለ ቤት። እንቲ ምን ገብእ ወሃሽም ወክሱሰን እንቲ። ሓኪም ምን ገብእ ገዳምኪ። ሚማዊ ይሳሬኮ። ሓብቶ፣ አነ መናጀር ሐሬኮ ወዲቡ ተማም ገይስሌኮ። ሚት መጀር ልቡልየ። ዶክተር ትሰንብ ለክሌኮ። ዶክተር ድሕረት ክሪድ ዲብ ቤቱ። ዶክተር ምን ገብእ ክንሞ ገብአና። እም ሕሴን፣ እም ሕሴን፣ እም ሕሴን፣ እብ ድማቅና ይተተለይ። ኩሉ ረእሱ ሕማም ለሀላ እትክ ትመስሊ ህሌኪኒ። እንቲ ትተለይ ህሌክ በለ ረኢክ ህሌኮ። ሕምት ሌጠ ህሌኮ እም ሕሴን፣ ምትገበ ህሌኮ፣ ሕምት ህሌኮ፣ እንዲ ስጥርየቱ ጸበጠ። እም ሕሴን፣ እም ሕሴን፣ አስተግፍሩላህ በልየ፣ እስትግፋር በለስየ። ሃሎ፣ ዓድሪሻይ መርኤከ፣ እት ሕርያን መጃል ናይ ድራሰት ብእሳም ህሎ። ለሁለቱም 11 ፈስል ደርስ ሌት ይኮን? አዘ ለመደርሲና ርኤኩም ሓሎ፣ ምስል ዐድክ እንደ ፈሀምክ እሱ መጃል ተሐሪ እንደ ትጋሜክ ምጽኢ ቤለዋ። እት ምን ትበእሶ ህለው ሚቱ ለሰበብ ለበእሶም ህዬ ሚቱ? ዲብ ምን ትበእሶ ለው መስለኩም ሓሎ፣ ሰልማ እለ ወለቼ ዶክተረት ግትግባእ እግል ይሐዘ ሰበት ህሌኮ፣ እንቲ ዶክተረት ተሐሪ ትብል ህሌት። ወሪሻይ ሄኒ፣ እለ ወለቼ መሓስበት ግትግባእ እግል ይሐዘ ህሌኮ ወመሓስበት ተሐሪ ልብል አለ። ቀደሙ ላኪን፣ ምህነት ዲቡ እተይ ልብል አለ። ሰልማ በስ እም ሕሴን ሰኒ ሓርየት ህሌ። ሰልማ ወለቼ መንሱራ ሚማይ ተሐክመና። እንደ ሐተ ዶል፣ ሐተ ዶል እም ሕሴን፣ ሐተ ዶል። እግል ምትጠራቀሽ አዳም ልትሃገ ያኒ። ሐተ ዶል እንደ እም ሕሴን። አዜ ምና ጥርዓን ላ ሐሰት ማማን ሎ አምራሜ ዓረፍና ትንብል ተምግበ። ስምዒኒ፣ ስምዒኒ ይማ፣ ስምዒኒ። ወህታ ምትቤ። ህታ ሰኒ በየነት፣ ፍንገ ፍንገ ህሌት። እብሊ መሓሜት ግትግባእ ተሐዘ ህሌት። እብሊ ህዬ ንእሱ መጃል ተሐረ በስ መረ ሽቁለት ህሌት። ክእንቲ ህዬ ይመከርክያ ገሌ? አነ መምከር ሓሎ፣ ሰልማ ከርዐተኒ ማሚ። እተ ናየ እንዲ ይኮን፣ ብዕድ ኩሉ ርእሱ ይትምኬረት ኢለተ። ስብሓን አላህ ቃድር። አወል ያኒ ኩሉማ ያኒ ረቢ ኼር ለቀድር ነጃት ወለቺ። አደ እንቲ ያኒ ህዲእ እንደ ትበይ ምኬራ ወግመያ ሰሚዕነ ህሌኪ። ወሐረ ህዬ ለናያማ እግል ትሰመዕ አላ እግላ ለዐቤት ለረአይ ለናያቱ ለዐበጣ የቡክ ገደም ስብሓን አላህ። አዘ በያን ትምሓሎ። ቁሩብ ቱ ቁሩብ ነጃት ወለቸን ሰር ሱቅ ገለብ ጸሐቱ። መርሐባ። ወገለ ገደም ሐልኪመ ይትሀሚለ ይማ አመተደይ። መርሐባ። አመተደይ። ረቢ ረቢ ሳምሐኪ ደም ሕሴን እንቲመ ስብሓን አላህ ሓለትክ በስ ሕና። በሰ ክም ሮናልዲኖ ዶክተር ካስ ተሐዘለ። ምትቦ እም ሕሴን። ምግሪ በለ እም ሕሴን። አነ ወክዲ ወክዱ ሐሰብኮ ዲላ ጸሓይ ለበግያስ ለሱግ ብለሌኮ። አለ ሪሻይ። ኖስካ ትክነ ሽቁል መሰልካዮም። አላ ማአደም። እንታይ ምትብል ሌጋ ያኺ? በዓል ክልኤ ይኮን ያኺ፣ በዓል ሐቴ መረ ያላ ትል ወቅት ሊ። ምስል ሐቴ ህን እንደ ቀጸበ ማጽ ከም በለ ህለ ስብሓን አላ። ረቢ ለገርም እንትበል በስ። በዓላ ስጋት ቦርሌ እብ ስድቼ ህሌኮ ለመጻማርካ ምን ተህሌ ልብል ዐላ ቤለው ለዐዋሊና ይትጎሌ። እንተ አዜ ድር ሐቴ ምለክ ላ ርኤና ሐቆሃ ጸመር ተህድግ ትፈንተ። ትገብለ። ሰኒ ወዴካ ገበ ቢያድም። እንተ በስ መለ ቢያድም ጎይላ ጀራርብ ዐልካ መስለኒ። ያረይ አናመ በስ ኦብየ ገአቸ እንዲኮ ሪሸ። ሆይ ሐተ እበ በሶ ባሳትኮ አልኮ ሆይ እበ ፈራኮ ቱ። ሆይ ወትበ። እንተ ሆይ ተአምር እንደም ሆቴል ከኒ። አና በስ የአምር ለአምር ላቱ። ላኪን ኦብየ አድም እንተ ግለ ሆይ ዱሉይ ኩሩይ እንተ በስ። ከም ሆቴል ከኒ። ወቤላካ። አመ አድም ሻሽ ተንዱር፣ አመ አድም ሻሽ ተንዱር። እዞም ምኑ ለገወሊት ከሀባና ለፋጡር ወቤለከ ለቲት ሞቤ። ሸከ ስመ ብሩድ ኢሌካ። እንተ መለይ ምስላ ብሌን፣ መንሳዕ ወቤት ጁክ ወሎም ለመስሎ። ጎይለ ተላዕልከ በስ። እሊ ሼኸ ሱቅ፣ አነ ዛርየ ዛር ነብራቱ እንዴ ደግመና፣ ለፈጡር ግን ነምጽእ አወል ሰልፍ። መርሐባ። ያ አዋልድ፣ ለፈጡር አከርክናክ ሆይ አተበልክናና። አሸፋፍጋ፣ አሸፋፍጋ። ወእንተ ሪሻይ። መርሐባ። አነ አስአለካ አልኮ፣ ምጋብ እሌከ እብለካ አልኮ። ቴለልካ ኢደገምካና። እብ አድም ቴለል ናየ። መንሱረ መጃል ናይ ድራሰት ሕረው ቤላውና ቤለት። ወሕነ እተ መጃል ድራሰት ዲበ ናቃሽና። ሕነ ለእምቤላ ህተ ይትካበተት። ወህተ ለቴለተ ሕነ ይትካበትና። ወበለ ቃጻበት ከፍግር ቤለት ምኒና። አዘ እግል ሕዛይ አሰረ ምን ፈገርኮመ ራክበ ይህሌኮ ተሸቁል ይችል ቢያት። ሻይ ሚ መጃል ቱ ለሄ? ያኺ ለመጃላት እሊ ምሽክለት ያ ጀማዐ። ከበጋ አነ እግል አስእለካ፣ እንቱም እተ ሕርያን ሐቆ ውሩጣም ህሌኩም፣ ኦሮ ቄድራይ ናይ ሕርያን እሉ እግል አምጽእ እግልኩም ገለ ላይት ሀይቡ ናይ ሻሂ። እንተ እምበል ድፍዖ እንኩነ እብለ ትናፍዖ ምዶር ግት ይበላት። እዘ ህዬ ሐቆ አምር ሌከ ስእለና፣ ዳፊዕ እትሊ ሸቁል ላተ ይሀለ እግልከ ብታምር። አሎ? አዩ። እብ አድም መጃል መጃል ክሱስያት ቱ። ለደረሰ ሐቆ ምን 10ይ ፈስል ሐልፈው፣ ዕሉም ጠቢዐት አው ዕሉም እጅትማዕየት አውመ ህዬኒ መድረሰት ምህነት ሕረው ልብሎም። እተ ምህኖታት እግል ልረክዞ እነ ልብሎ። ክበ ልብሎም ተ። ክለ ሰኔት፣ አዜ እላ ሚ ተአትቃጽብ ብታ ክና ገአካ እንተ። እንዴ አፍሀምኩመ፣ ሌላ ሐሬት ተትሕተ ሆይ ተሐዱጋ። ባይ፣ አብያ ድማ ዲ። ህተ ሐታ አምርት ህሌት፣ መን ለያተ ለሐረያሃ፣ እለ ተሐረ ህሌት። አነ ላኪን እቤላ፣ መድረሰት ምህነት ሕረይ፣ መሓስበት እግል ትግብእ ወእት ባንክ እግል ትሽቀይ እቤላ አነ። ያ ረይ፣ ሰከብኩም ወይ አማደትኩም ዐድ ሪሻይ ሕርያን ወጣት እተካሪኩም ርእዩ እሊ። ሰልሞ ህይ ብያድም። ደቶረት ገብእ ላዝም ወመጃል ደቶረት ገብእ እቡ፣ እሉ ሕረይ ቴላት። በጋ፣ በጋ ነገ ስለካ። ደፍዐት ወለቡ ትበይ ኮን። አዛ አካን ደፍዐት ለአለባ እግል አርእየካ ቱ። ተማም። እሊ መጃል እሊ ሃሽም ቱ ለልአምሩ፣ ሃሽም ሼኩ ቱ እሊ። ሃሽም። ዲቡ ጊስ ወምስሉ ትጋመ ሰምዐኒ ሌገ። አመ ለጎማት ናይ ሼኮ ሱቅ ሰምዐ ገአከ ምን ገብእ ሄኒ፣ ምን እለ አካን ጃና ስለካ። እለ ወለት ለመጃል ለማል ምኑ ይተሪሙ ወለ ባከ በንኩ እሊታት እቡ በስ፣ በባከ ለማል እቡ በስ፣ ትሕረቅ። መለይ። እሊ ሼክ ሱቅ ለህግያሁ ሰረ አማን ቱ በስ። ሰና ለሰረ ሰና አማን ቱ። በስ እሊ መጃላት እሊ እምበል ሃሽም ለአምሩ አለቡ። ሃሽም እሊ ርዳ ገንታ። ተማም። ሃሽም ሰአሉ እንሻላ ምክር ወሐብረ ለህይባ። ወአነ ሰምዐተኒ ምን ገብእ ላተ እትለ መድረሰት ናይለ ምህነት ተግላትያት። ላ፣ ላ፣ ህተ ኢኮን። እንቱም ተአንተብህ ከተሕረኩም ሕዶጋ ዲኮን። ኢትቀሱባ፣ ወላ ሕርያናመ ህነ ትከቦቱ ብኩም። አብያትም፣ ከላስ አነ ግስከባ ገ መዓል በኪ። አዳይ ሰለከ፣ ሬሰን ርቡሽ ያለ ገር፣ እል ፈጡር ረብቅ አስሙ ከ ያለ መስለኒ። ና አፍጥረ ፈጡር በላ መለነ። ሽፋ፣ ሽፋ፣ ሸይክ ሱቅ፣ አነ በስ ወለት አለገልሌት፣ ወለ ሸቁል ቸልት። ሸቁልት ካለ? አይዋ፣ አይዋ። አብያትም አና ለዋለት ካላት ሸቁል ያለ፣ ፈጡረን አያለ። ልምጻት፣ ልምጻት። ይሄ መንሱረ ይኮን ለየው። አት ህሉ ጋር ለማን መባየት ገይሰ መንሱረ ቲት። መንሱረ። መንሱረ። አይማ። ቤቱ ደሓን በለፎ ክነ በይንኪ መገትኪ። ኖሼቱ። ደሓን፣ ደሓን አቦቼ፣ ደሓን። አዘ ምን አያ እንቲ ወበያ። ዐድ ኩሉ እልክል ሐዛ ለማመጣ የቡኪ። ኖሶም ለአምሮ ብዕባ ናይ ንዒ፣ ንዒ እማ፣ ንዒ፣ ንዒ፣ ንዒ ጣ የቡኪ። ኖሶም ለአምሮ ከፎይ እማ። ዐድ ኩሉ ህሉግ ሀላ ሳምዒን ህሌኪ። ወአናማ ያዕነ ቀረዶም ዋድ ህሌኩ። አዘ እትለ ሐቆ ትራከብነ። ኩሉ ረእሱ ይሐድገኪ። ኩሉ ረእሱ ይሐድገኪ እማ። ክብደይነ፣ ክብደይነ። በዲር ድብእስት ዐልኮ። አዘ ላኪን ለሐል ራከብቶ ህሌኮ። ማሻአላ ወትባረከላ። ለሐል ሐቆ ትራከበ ለበስ ሄ ሀለ በለቱ። ደሓን ከመይ ማቆ ሐል ረከብኪ። አደ በስ ምስል ኒጊስ ዐድ ኩሉ ህሉግ ሀለ ብለከ ህሌኮ። መም ክብደይነ ክብ። ሐረ እንቱም ዲሙ ብኡሳም ዐልኩም። አባይነ ለትበአስ መንሱረ ወለቼ። አና መልህያቸ ለሐረያሁ መጃል ድራሰት ምስለ እግል እቴቱ እቤሎም። ወአቡዬ እብ እንክሩ፣ እምዬመ እብ እንክር ሄኒ፣ ናዬ ትግበእ ቤለው ከአጭበበውቼ። ደሓን ይማ፣ ደሓን ይማ። ህቶም እግል ሰኔትኪ እንዲኮን ኩሉ ርእሱ ያዕኒ እኪትኪ ይወዱ። እሊመ እግል ሰኔትኪ ሐስቡ በዐሎ። አደ በስ ምን ሼጣን ሐቆ አወስኪ ለአምር ሰና፣ አምር ሰና። ክብደይነ ይማ፣ ክብደይ። ሼጣን ዲ በዲር ዐለ ዳዐወስኮ ምነ። አልሐምዱሊላህ፣ ሰናይ ዐወስኩ ምነ። ሀያ ከመ ይማ እዚ። ሀያ ቤትነ ኒጊስ፣ እዛና ቤትኩም እገይስ ህሌኮ ምስል ኒጊስ። አበቦች፣ አብ፣ አብ። መለ ሃሽም ይሰአልኮካ፣ እንተ ዮም ምን አያ ወአስክ አያ? አነ በዲር ዲ ምን ሱቅ አነ፣ ወዘ አስክ ዐድ ሪሻይ። ከኖስካት ዐድ ሪሻይ ምን አመምከ? ላ፣ ላ፣ ኖሼቱ። እለ መንሱረ ወለት ሪሻ ሽውየ ዲብ ሕርያን ናይ መጃል ምስል ዋልዴነ ኢትፋሀመትኒ። ወተሰን እዱ ይቅትሊ። አዜ እግለ ለመክረ ቄድራይ ናይ ሳይኮሎጂ ዕልም ነፍስ እሉም ራክብ ሰበት ህሌኮ እግል ልምከረ እቡ ገይስ ህሌኮ። እለ በስ አስኔካ ሰኒ ወዴካ። ኖስ መስኪና እሊ ሪሻይ ዐደደ ሹቁል ዐለ። ከነፈር ሰድዮም ራክብ ምን ህሌካ ንዓበስ ርዳእ ይባል ጊሶም። ያ ወላሂ በስ ዐም አድም እሊ ሹቁልና ተ ሕነ። ብዝሓም ደረሳይ አነ ከይ ሕርያን ናይ መጃል እቡ መስተቅበሎም ጸልምት ሰበት ሀለ ኩነ በትቀደረነ እግል ንስደዮም ብነ። ከበስ ርዳእ ረቢ ልስዴካ። ወሕናመ ሄኒ ነፈር እሊ መስል ለሰደ ወመክር በስ ለአትሐዜና ለአትአምረና ምስ ወጣው። ያሬ በስ ሰኒ ሀለ ዘ ለመንሱረ እግል ባልሕት መንዲ ኢኮኒ እንቱመ በስ እግል ምጻኩም እሊ ተጃረት ወእሊ ረኢኩም በስ ያኒ ሳይኮሎጂስት ለአትሐዝዩ። ዐቢ ዐቢ ዐቢ። ከበስ ርዳእ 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 ወከል። አነ በስ እዘ እግል ርድኦም ወከል። ምሩጣም ሀሎ። ደሓን። ያው ላትጻገማ ይከዳና። ሀሎ፣ ሀሎ ሪሻይ። መርሐባ፣ መርሐባ። ሃሽም። ምርኤከ መለይ፣ ምርኤከ ለመንሱራ። መንሱራ ኢረከብከ ገሌ? መንሱራ ያሌት። ቤት ህሌኩም ሙሽ? ከላስ አነ መጻኩም ህሌኮ። እግል መንሱረ ተሕራለ መጃል ለሰዴ ቄድራ ዕልም ነፍስ እሉ ጸባጥ ከበስ እመጽእ ህሌኮ። ሓዙ ሌጠ ህሌኮ። ባይ፣ እንታማ ድሕራ መንሱረ እንደ በደትኒ አኖስ ዲም ህሌና። አነ ኖሰ ከመ ተሰልከ ዲበ ዘይረከብከሃ አምሰልኮ። ከላስ፣ ከላስ፣ ቅሩብ ለከም ገምጸ ደሓን ምን ቅሩብ ንትፋሀም። ከላስ፣ ተማም፣ ተማም፣ ተማም። መርሐባ፣ መርሐባ። ሀብ ዕያል፣ ገለ አክባር ምን ረከብከ ምና? ሃሽም ከበር ባዳሃ ዳሊ ዐላ። ለመከረ ቄድራይ ዕልም ነፍስ እቡ መጽእ ህሌኮ ልብል ሀለ። ሜክራይ ምን ለገብእ ሜክራይ ትሕና ወለትና ባይደት እንዴት አዜት ወለትና ንትገባወል። አነ ለዲቡ ሲ አካናት ኩሉ በጽሐኩ፣ እስክ ዐድ አተሰልኮ፣ ላኪን እብለ አካን ርኤናሃ ለልብል ኢትረከባ። ረቢ እንሻለ ኸይር ለቀድር፣ ሕነ ምን ኢነድር? እለ ወለት ግተአምር ሰበትከ ባዴት ህሌት። አነ ክምሰሌ ዶክተራት ግብእ ቡለ ምን ገብእ ወኢበዴት ንለወት። ሳልማ፣ እዘ ግደ ትዕሲኒ። አው እንቲ ካማ ክምሰሌ መሓስበት ግትግቢቲ ትርክያ። እለ ወለት ገለ ገብአት ምን ገብእ፣ አነ ወእንቲ ግንትርኤ ትተአምሪ። አዜ አታዕሶ ዲሕድ ዲቡ ይትበገት ሰምዐን ሌካ፣ አዜ ደ አወል ለወለትና ንሕዘ። አነ ምን ሓዘ ሐቴ ሐዘ ኮነ ታያን ሕዘያ። እዴ ሃሽም ንምጣና። ሃሽም ክምሰል መጽአም ገለ ሐብረ ሄባና የምክን። መሓለት ዲበት ካሬ ኮ ይኸው። ያ ረቢ መስከ ሌከ መስከ ሰልማዬ። ሰላሙ ዐለይኩም። ዐለይኩም ሰላም። ያው አድሪሻይ። ያዳ። መርሐባ። ሹት መስሎ ይኸው። መርሐባ፣ ቀደም በል። ሰልማ። ማሻአላህ። ማሻአላህ። አቢ ሐዳር። አቢ ሐዳር። መንሱራ። አይዋ፣ ሐተ ዶል አስተራ፣ አስተራ፣ ገሰው፣ ህዶ ደሓንቱ። መርሐባ። ህዶ ሐቶ ዶል። አቢ ሐዳር፣ አይ፣ ደሓንቱኩም። መንሱራ፣ ደሓን ለኪ? መንሱራ ወለቼ፣ ዓፊ ምኒና፣ አነ በስ እግል ሰኔትክን እንደ ሐዘይኮ ዶክተራት ግብእ ቤለክን ዲኮን አብየ ሐዳር፣ አነ ብደኖሸ ወለቼ ብዲት ዐልኮ። ሐቶ ዶል ሰልማ፣ ምነ እለ ማጻት ትምጻእ፣ ማጻት ህሌት። እንቱም ሚ ቱ ምረክበተኩም ያኒ? እንደ ህድእ ትበው፣ ህድእ ተሐብሮ ገበይ ራትዐት ይትገሙ። እለ ወለት እንቱም ኦሮት ከናየ ትግባእ እንደ ትበው ረበሽኩማ እንዲኮን ሐተ ጋበት የሌት። አናመ ጎማች ሓይለች ዐለት። አዘ ላኪን ለባልሐኒ ወራት ሕርያን መጃል ለለሐብረነ ራክበት ሌበ። እኮ ይረከብኮ በዐል ለዱብ በላ አብየ ሐዳር ምገበ ትፈክ ንስሐቅ ሸመለት ገብእ። ምን ረገም ኢክሕልብየ? አይ በስ ምስል ህለዩ። አይ ህላ ፈይ እንድዩ። ሀለ ጎሬ ድሓን ለርእየኩም። እኮ ይረከብኮ አብየ ሐዳር። ወለቸ በስ ኢነጌት። ወለቸ በስ ኢነጌት አብየ ሐዳር። ሐተ ዶል፣ ሐተ ዶል እንደ ሰልማ። ሜቱ ልረብሸት እሊ ሄኒ። መንሱረቲ። እንቲ ያኒ መንቱ እሊ ለባልሔኒ ወሰዴኒ ትብይሉ ህሌኪ? ለባልሔኒ ወለገሜኒ እሊ ክታብ እሊ ቱ። እሊ ክታብ እሊ ኩሉ ደብር ገብእ ዲብዬ ለዐለ ሰኣላት በልሰዩ እግልዬ። ሰናይ በልሰዩ እግልኪ። መንሱራ፣ ደሓን ለኪ? ክታብ ኮ በልሰዩ እግልኪ ስእለትኪ። ደሓን ሌኮ ይባ፣ ምስል ጀሚላ ዐልኮ። እሊ ክታብ እሊ ሄኒ ገበይ ተዕሊም ለልሐብር ወሕርያን መጃል ከፎ እንደ ወዴከ ተሐረ ለልሐብር ክታብ። ከፎ ተሐረ ወለስእል መለ? ንሕና መስኢና ግን ነአምር። ጀለ ጀላልከ ሞለ፣ ጀለ ጀላልከ። ዐጃይብ ቱ ረቢኩም እምር፣ ዐጃይብ ቱ። አነ ኖሱ እብለከ ህሌኮ፣ እስክላ ካነ እምባጽሕ፣ ሐባቱ ምን ያለት ልቤክራ ወሐባብራ። ጀለ ጀላልከ። ተሰፍሐት ሕርያን መጃል ምን ልብል መስለኩም? እንደ ህቢኒ፣ ህቢኒ እንቲ ዲማ። ህቢኒ እንደ ኖስነ እልግኒ ደዩ። ህቢኒ። አይዋ፣ ሬከ? እት መንሀጅ ዐድነ ለህለው መጃላት፣ አይዋ። እት ሰለስ ልትከምከሙ። ዲብ ሰለስ። አይወ። አወላይ ዕሉም ጠቢዐት። ካልኣይ ዕሉም እጅትማዕየት። ወሳልሳይ ድራሰት ምህነት። ጀለ ጀላልከ ሞላዬ፣ ጀለ ጀላልከ፣ ወሃከ ጀላ፣ ወሃከ ጀላ። ምህነት ብዙሕ ሀለ ዲብ እሊ፣ ምህኖታት ብዙሕ። ያ ሰላም፣ ያ ሰላም፣ ያ ሰላም። እሊ ክታብ በስ ርኤኩም ውላድ። ክታብ ሙህም ቱ፣ ሙህም ቱ ወሙፊድ ቱ። እንኪ ይማ፣ እንኪ ተሓፈዙ ቱ ወድረሱ ምኑ። መንሱራ ወለቼ፣ አሰናይ ረቢ ጀልቤኪ ዲብነ ወአሰናይ ህዬ ክታብ ሰአልኪ ለበልስ እግልኪ ረከብኪ። ምን ኢላ ላቱ ባቅየት ለኢት ዐልክ መንሱረቲት። አቢ ሐዳር፣ ለመት ቅራአት ምን ህሌ፣ አክትበት መክሰቡ ብዙሕ ቱ። አቢ ታሪክ ለደርስ፣ ፈሀምከ ለአዋስዕ፣ ወቀዳይከ ኮ ከምሰል ባርሑ ለደርስ። አሰናይ ደረስኪ ወለቼ ፈዳቢ። አሰናይ ደረስኪ። ሰነ ህሌከ፣ እት ወቅት ሕርያን መጃል ደረሰ እግል ልደገጎ ወመቅደረቶም ወሜነቶም እንደ አመረው እግል ልሕረው ወጅብ። እተ ክምሰልሁመ ወዋልዴን ክም ዋልዴን ሕነ ክም ረአይ፣ ረአይነ እግል ነሀብ ወጅብ እንዲኮን እግል ነሐድድ እሎም አለብናኒ በታተን። በታተን እግል ነሐድድ እሎም አለብናኒ። እለ ህጃል አማን ተቢ ሐዳር። ወዴናሃ እንዲኮን ሰኒ ህሌኩም በስ። ዳርሳም ኢና ሕነ። መንሱረ ወለቼ፣ ዐፊ ምኒና። ሕና እግል ሰኔትክን ሐስብ ህሌና እንደ እምብል ገበይ ባዳ ጽብጣም ከዐልና። እሊ ህዬ መንሱረቲት ምን ዐደም አምርት መንባይቼ አና። ሳምሒና። ሳምሒና መንባይቼ፣ ሳምሒና መንባይቼ። ደሐን በስ ለሐልፈት ሐልፈት ህሌት ሰልማ። እንቲ ህዬ መንሱረቲት እብ አዳም ወደየ እንደ ኢገብእ፣ ምስተቅበልኪ እንደ አውደሐኪ እብ እደ ኖስኪ ጊሲ። ለትነፈዐኪ ሕረይ። ዋልዴንኪመ ሄን እሎም ቶም አዘ ማሻለ ወትባረከላ ምን ከለጦም እንደ ተዐሰው ወእንደ ደርሰው መጦርኪ ህሌና ልብሉኪ ህለው። አደ አብሽር ብልኼር ይማ። ኩልነ መጦርኪ ህሌና። ፈዱ በስ እንቲ። አማን። አማን። አይወ ወላሂ። አሚን፣ አሚን፣ አሚን። አቢ ሐዳር፣ አሚን። ረቢ ለአንጅሕ ኢንሻአላህ። አይወ አብዕቦ፣ አማንኩም ቱ። አነ ወጀሚለ ምልህየቼ ሰኒ ቀርአናሁ ወፈሀምናሁ። አዜ ሄኒ ለትነፈዐና ሓርያም ወካርያም ህሌና። አልሐምዱሊላህ፣ አልሐምዱሊላህ መንባይቼ። ሰኒ ወዴክ ወለቼ መንሱራ። ሕና ህዬ ምን ከለጥነ ዳርሳም ህሌ። ለትነፈዐኪ ለሕሬ በስ። ሓርያም እምበል እንትግ ትደርሳ ድራሰት። በስ። ህታታ። ሰኒ ትቤ ይባ፣ ሰኒ ትቤ። ያ ጀማዐት አልኬር፣ ሕርያን መጃል እግል ደረሰ አሳስ ሙስተቅበሎም ሰበት ቱ፣ ኩልኩም ዋልዴን እት ወቅት ሕርያን መጃል እግል እጀኒትኩም ስደዎም፣ ወህዋየቶም ወመቅደረቶም እንደ ፈረግኩም ሕርያኖም ሐሽሞ እግሎም። ወደሐንኩም ወሰላመትኩም።